ཡ་ཇུ། ད་དེ་ནས་ང་དང་ཆོས་ཅི་ཞིག་བཅོ་ན་ཡང་དེ་ནས་དམ་པ་གསུམ་གྱི་རྩིས་ཟིན་དགོས་པ་སང་། དེ་ནས་ང་དང་གོ་མ་སྦྱོར་བ་སེམས་བསྐྱེད་དམ་པ་ཟེར་ཁན་ད་དེ་རྩིས་ཟིན་ཅེས་སི་ཕིའ་དེ་ནས་ང་དང་སྐྱབས་འགྲོ་དང་སེམས་བསྐྱེད་གཉིས་གོ་མ་མཛད། ད་དེ་ནང་ནས་གོ་མ་ང་དང་སྐྱབས་འགྲོ་གོ་མ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། དེ་ནས་སངས་རྒྱས་ཆོས་དགེ་འདུན་དེ་ནས་བླ་མ་ཡི་དམ་མཁའ་འགྲོ་དེ་ཀུན་སྐྱབས་ཡུལ་དུ་བསྒོམས་ཏེ། འོ་དེ་ནས་བདག་དང་མཐའ་ཡས་པའི་སེམས་ཅན་ནོ། འོ་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་བར་དུ་དེ་ནས་སྐྱབས་གནས་ཁྱེད་རྣམས་ལ་སྐྱབས་སུ་མཆིའོ། སྐྱབས་པར་མཛད་དུ་གསོལ་བསམ་སྟེ་དེ་ཚོ་གི་གོ་མ་མཛད། དེ་ནས་ད་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། གསུངས་པ་ནང་བཞིན་དེ་ནས་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ན་ཡང་དེ་ཀུན་དེ་ནས་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་ཡིན་བསམ་སྟེ། འོ་དེ་ནས་དེ་ཚོ་གི་བསམ་པ་བཟང་པོ་ཞིག་བསྐྱེད་དེ། དེ་ནས་ད་བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས་གསུངས་ཏེ། དེ་ནས་ང་དང་རྗེ་བཙུན་མི་ལ་རས་པ་ཁོང་གིས་དེ་ནས་ཆོས་ཀྱི་ཆེད་དུ་དེ་ནས་དཀའ་བ་དྲག་པོ་ཙམ་ཞིག་མཛད་དོ། དེ་ནས་ཙོགས་ལ་བརྩོན་འགྲུས་ག་ཟུག་མཛད་དོ། དེ་ཙོགས་ཤིག་དེ་ནས་ང་ཞ་ཡང་འོ་ཆོས་ཆོས་ཟ་ནས་ང་ལ་དེ་ཟུག་ཐུབ་ཅེས་ལ་དེ་ནས་ཉེ་རང་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ་རྗེ་བཙུན་མི་ལ་རས་པ་གསོལ་བ་ཞིག་བཏབ་པ་མཛད། ཡ་ཇུ། དེ་ནས་ད་ནང་ནས་ད་ང་དང་ཅིག་གལ་ཆེན་མོ་ཙོགས་མཁྱེན་དགོས་ཤེས་ཅན། དེ་ནས་ང་དང་ཕན་ཐོགས་ཆེན་མོ་ཙོགས་ད་ཅི་ད་ནི་མང་ཆེ་འདུག་པ་ཡིན་ན་ཡང་ད་ཁ་ཅིག་དཔེར་ན་ཁོང་མགུར་ནང་ནས་ད་ཁོང་ནས་འདྲེ་ཁྱོད་པས་ཆེ་བ་ངར་འཛིན་ཡིན། འདྲེ་ཁྱོད་པས་མང་བ་འདུ་ཤེས་ཡིན། འདྲེ་ཁྱོད་པས་ངན་པ་བསམ་ངན་ཡིན། འདྲེ་ཁྱོད་པས་རྒོད་པ་རྣམ་རྟོག་ཡིན། འདྲེ་ཁྱོད་པས་ལང་ཤོར་བག་ཆགས་ཡིན། འདྲེ་འདྲེ་རུ་བཟུང་ན་གནོད་པ་ཡིན། འདྲེ་སྟོང་པར་ཤེས་ན་སྲུང་བ་ཡིན། འདྲེ་ཆོས་ཉིད་དུ་གོ་ན་གྲོལ་བ་ཡིན། འདྲེ་ཕ་མར་ཤེས་ན་ཟིན་པ་ཡིན། འདྲེ་སེམས་སུ་ཤེས་ན་རྒྱན་དུ་འཆར། དེ་ཡིན་ལུགས་ཤེས་པས་ཐམས་ཅད་གྲོལ་གསུངས་འདུག་ད་དེ་མ་ཚིག་བདེ་མོ་འདུག་ད་ལྷ་འདྲེ་འདྲེ་ཁྱོད་རང་སང་དེ་ནས་ཆེ་བ་དེ་ནི་ངར་འཛིན་ཡིན་ནོག། འདྲེ་ཁྱོད་རང་སང་མང་ནི་འདུ་ཤེས་ཡིན་ནོག། འདྲེ་ཁྱོད་རང་སང་ངན་པ་ནི་བསམ་ངན་པོ་ཡིན་ནོག། འདྲེ་ཁྱོད་རང་སང་རྒོད་པ། ད་རྒོད་པ་ཟེར་ན་ང་ད་ཅི་ད་ནི་རྣམ་རྟོག་ཟེར། རྣམ་རྟོག་ཅི་མ་ནོག་པ། ཡེངས་ཅེས་ལ་སེམས་ཡེངས་ཅེས་པོ་ཟེར་ན། དཔེར་ན་བྱིང་རྒོད་གཉིས་ཟེར་ཏེ་བྱིང་བ་ཟེར་ན་སེམས་འཐིབས་ཆ་ཅེས་པོ། རྒོད་པ་ཟེར་ན་དེ་ནི་ང་ད་སེམས་ཡེངས་ཆ་ཅེས་པོ། འོ་དེ་སོང་པ་སང་འདྲེ་ཁྱོད་རང་ཡང་སང་དེ་ནི་ཡེངས་ཆེ་བ་ནི་ངའི་རྣམ་རྟོག་པོ་ཡིན་ནོག་ཟེར་འདུག། དེ་ནི་འདྲེ་ཁྱོད་རང་ཡང་སང་དེ་ནི་ཅི་ཆགས་ད་སྐྱག་ལང་ཤོར་མཁན། འོ་བག་ཆགས་དེ་བག་ཆགས་དེ་ཡིན་ནོག་ཟེར་ཚུལ། འདྲེ་ཁྱོད་རང་སང་དེ་ནི་འོ་དེ་འདྲེ་འདྲེ་རུ་བཟུང་ན་འོ་སོ་སོ་གནོད་ནོག་ཟེར་ཚུལ། འདྲེ་གལ་ཏེ་སྟོང་པ་ཉིད་དུ་ཤེས་ན་དེ་ཅི་འདྲེ་ཁོ་རང་ཡལ་ཆ་ནོག་ཟེར་ཚུལ། ད་ཤེས་ན་སོང་བ་ཡིན་ཟེར། འདྲེ་གང་ལྟར་ཆོས་ཉིད་ལྟ་ལ། ད་ཆོས་ཉིད་གང་ལྟར་སྟོང་པ་ཉིད་ཤེས་ན་ཟེར་ཙོགས་ན། དེ་ཟུག་ཞིག་ང་ད་ཧ་གོ་ན་དེ་ནི་འདྲེ་གནོད་པ་ལ་སོགས་པ་ནི་གྲོལ་ཆ་ནོག་ཟེར་ཚུལ། འདྲེ་ཕ་མ་ཡིན་མཁན་ཤེས་ན་དེ་ནི་ང་ད་འདྲེ་ཟིན་ཐུབ་བ་ནོག་ཟེར་ཚུལ། ད་ཟིན་ཐུབ་ཟེར་ན་ཕལ་ཆེར་ང་ད་ཅིག་འདྲེ་ཞིག་མཐོང་སྟེ་བཟུང་ན་བཟུང་ཐུབ་མེད་ཀྱག་པ། ཡིན་ནའང་ད་དྲིན་ཅན་ཕ་མ་ཡིན་མཁན་ཤེས་ན་ཅི་དེ་འོ་འདྲེ་ཟིན་མཁན་དང་འདྲེ་བཟུང་ཐུབ་མཁན་དང་ཙོགས་ཡིན་གསུངས་ཏེ་མཁན་མ་ནི། དེ་ནི་འདྲེ་སོ་སོའི་སེམས་ཡིན་མཁན་ཤེས་བྱས་ན་དེ་ནི་འདྲེ་ཁོ་རང་སོ་སོའི་རྒྱན་ཆ་སོ་སོའི་རྒྱན་ཆ་ཙོགས་དང་གང་ལྟར་སོ་སོའི་ཉམས་ལེན་ལ་ཕན་ཅེས་ཨ་ལ་སོ་སོའི་ཉམས་ལེན་ལ་མཛད་ཅེས་དེ་སོང་པ་སོང་དེ་ནི་འདྲེ་སེམས་སུ་ཤེས་ན་རྒྱན་དུ་འཆར་ཟེར་ཏེ། ད་དེ་ཙོགས་སེ་ང་ད་འདྲེ་སི་གནས་ལུགས་ཁོ་རང་དེ་ཟུག་ཞིག་ང་ད་ཤེས་ན་དེ་ནི་འདྲེ་དང་འདྲེའི་གནོད་པ་ཐམས་ཅད་ལས་གྲོལ་ཆ་ནོག་མ་གཏོགས་པ་གི། དེ་ནི་འདྲེ་འདྲེ་རུ་བཟུང་སྟེ་དེ་ནི་ཅིག་བཟློག་པ་རྒྱབ་པ་ཙོགས་གུ་རིམ་བཅོ་བ་ཙོགས་སྲུང་བ་བཏགས་པ་ཙོགས་ད་དེ་ཟུག་བཅོས་ན་ང་ད་འདྲེའི་གནོད་པ་ལས་གནས་སྐབས་ཤིག་སྐྱབས་ཐུབ་ན་ཡང་འོ་མཐར་ཐུག་ང་ད་ དེ་གནོད་པ་ནི་མི་གྲོལ་ཧ་ལ། ད་མཐར་ཐུག་གནོད་པ་ལས་གྲོལ་ཅེས་སི་ཕི་ཡ་ད་འདྲེ་སི་གནས་ལུགས་དེ་ཟུག་ཞིག་ཤེས་དགོས་ས་ནོག་ཟེར་གསུངས་འདུག། ད་དེ་མ་བདེ་མོ་འདུག། དེ་ཞིག་མཁྱེན་དགོས་ཤེས་ཅིག་འདུག། དེ་ནས་སྲིན་མོ་དེ་ཟེར་ད་རྗེ་བཙུན་མི་ལ་རས་པ་ཞུ་བ་ཕུལ་ཟ་ནས། ཁ་ཤ་སྟོང་པའི་ཆོ་འཕྲུལ་འདི། རྐྱེན་སྡུག་བསྔལ་བྱུང་ན་གྲོལ་བར་ངེས། ཟེར་ཏེ་ཞུས་ཏོ། དེ་མ་བདེ་མོ་འདུག། ན་སོ་སོ་ཁ་ཤ་སྟོང་པ་ཟེར་ད་གང་ན་ཁ་ནས་མ་ཆོས་ཟེར་ཆོས་སྐད་ཙོགས་མ་དྲག་པོ་བཤད་ན་ཡང་དེ་ཉམས་ལེན་མེད་ན་ཨ་ལ། དེ་ནས་ཅིག་གི་སོ་སོ་རྐྱེན་ངན་པ་ཅིག་སྡུག་བསྔལ་ཅིག་བྱུང་ཟ་ནས་དེ་ཕན་ཐོགས་ཅེས་མི་ནུག་ཟེར་ཏེ་ཞུས་ཏོ། ཁ་ཤ་སྟོང་པའི་ཆོ་འཕྲུལ་འདི། རྐྱེན་སྡུག་བསྔལ་བྱུང་ན་གྲོལ་བར་ངེས། དེ་ཤོར་ཏེ་ཆ་ཅེས་འདུག་ཟེར་ཏོ། དེ་ཟེར་ན་ཕན་ཅེས་མི་ནུག་ཟེར་འདུག། འོ་ད་དེ་ཡང་བདེ་མོ་འདུག། ད་གང་ལྟར་དེ་ཟེར་ཅི་ལྟར་འདུག་ཟེར་ན་ང་ད་ཁ་ནས་མ་ནས་བཤད་ཅེས་ཙམ་མ་ཡིན་པ་ཨ་ལ། དེ་ནས་སོ་སོ་ཉམས་ལེན་བཅོ་དགོས་ས་ནོག་མ་གཏོགས་དེ་མ་ནས་ཕན་ཅེས་མི་ནུག་ཟེར་མཁན་འདུག། ང་ད་ཡིན་ནས་ལྟ་འདུག་ཨ། དེ་ནས་ཡང་སྲིན་མོ་དེ་ཟེར་མགུར་དེ་ན་ནང་ནས། ངེས་དོན་ཟབ་མོ་གསང་བའི་རྒྱ། ཐོས་པས་ངན་སོང་ལྟུང་མི་སྲིད། བསྒོམས་པས་འཁོར་བར་འཁྱམས་མི་སྲིད། བར་སྲིད་མེད་པར་སྣང་བར་ཞུ། ཟེར་ཏེ་རྗེ་བཙུན་མི་ལ་རས་པ་ཞུས་ཏོ། ད་དེ་ཡང་མ་ད་དེ་ཀ་ནས་མཁྱེན་དགོས་ཤེས་ཅན་ཅི་འདུག་ཟེར་ན་ད། འོ་བྲག་སྲིན་མོ་ཟེར་མཁན་ནང་བཞིན་ངེས་དོན་ཟབ་མོའི་གསང་རྒྱ་ཟེར་ན་ད་ང་ད་གསང་སྔགས་ཆོས་སུ་དེ་གསུངས་འདུག་ན། འོ་དེ་ཚོ་གསང་སྔགས་ཆོས་སུ་གལ་ཏེ་ཐོས་པ་ཙམ་གྱིས་ཡང་དེ་ནི་ངན་སོང་ང་ལྟུང་མི་སྲིད། ངན་སོང་ང་ཆ་མི་སྲིད་ཨ་ལ། ཆ་སྲིད་ཅེས་མ་རུང་ཟེར་ཚོ། གལ་ཏེ་དེ་གསང་སྔགས་ཆོས་དེ་བསྒོམས་ན་ད་དེ་ནི་ང་ད་འཁོར་བ་པ་འཁྱམས་མི་སྲིད་འཁྱམས་སྲིད་ཅེས་མ་ནོག། དེ་སོང་པ་སང་རྗེ་བཙུན་མི་ལ་རས་པས་ཉེ་རང་ཡང་ང་ཞ་དེ་ནི་ང་ཞ་སྲིན་མོ་མིང་སྲིང་ངུ་ལ་དེ་ནི་མ་ནི་བས་ཏེ་མ་གོ་ར་དེ་ནི་གསང་སྔགས་ཆོས་དེ་སལ་ལ་མཛད་དེ་དེ་ཞུས་ཀྱག་པ། དེ་སོང་པ་སང་ང་ད་གསང་སྔགས་ཀྱི་ད་ཨི་ཀ་ནས་ང་ད་མཁྱེན་དགོས་ཤེས་ཅན་ཅི་འདུག་ཟེར་ན། གསང་སྔགས་ཀྱི་ཆོས་དེ་དེ་ནི་ཅི་ཉམས་ལེན་བཅོས་ན་ད་ང་ད་ཡིན་ད་ཡིན་ཚེ་གཅིག་ལུས་གཅིག་ལ་སངས་རྒྱས་ཤེས་ཟེར་ཁོ་རང་ནུས་པ་དེ་ཟུག་ཡོད་ཀྱག། དེ་ཟུག་ཅིག་མ་བྱུང་ནའང་དེ་ནི་ཅིག་གི་གསང་སྔགས་ཀྱི་ཆོས་དེ་དེ་ནི་ཐོས་པ་ཙམ་གྱིས་ཡང་དེ་ནི་ཕན་ཡོན་བསམ་གྱིས་མི་ཁྱབ་པ་དེ་ཟུག་ཡོད་མཁན་དེ་ད་སྔོན་ལོ་རྒྱུས་སང་མང་པོ་འདུག། དཔེར་ན། གསང་སྔགས་ཆོས་དེ་ག་ནས་མི་ཅི་བཞག། ད་ཅིག་ཐོས་པ་ཙམ་གྱིས་ང་ད་དད་པ་མ་སྐྱེས་ན་ལོག་ལྟ་སྐྱེས་བྱས་ན་ཡང་དེ་ནི་ང་ད་ཕན་ཡོན་ཆེན་མོ་ཐོབ་པ་ཅིག་འདུག། དཔེར་ན་སྔོན་དེ་ནི་ད་ལོ་རྒྱུས་ཏན་ཏན་ཅིག་དྲན་ན་མི་རག་པ་ད་ཅིག་ཞུས་ན་སངས་རྒྱས་སི་ད་སྐུ་དུས་ལ་དེ་ནི། ད་འཇམ་པའི་དབྱངས་ཡིན་མཁན་མ་ནི་ཕལ་ཆེར་འཇམ་པའི་དབྱངས་ཡིན་ཀྱག། འཇམ་པའི་དབྱངས་དང་ཀུན་དགའ་བོ་ཕལ་ཆེར་ཡིན་ཀྱག། དེ་ནི་ཀུན་དགའ་བོ་ཁོང་ད་ཁོང་སློབ་མ་གུན་ལ་འདོན་ཐང་འདོན་ཏེ་སྟིང་ནས་དེ་ནི་ཁོང་ཆོས་བཤད་ཅིག་མཛད་ཅིག་འདུག་པ། ད་ཁོང་ཀུན་དགའ་བོའི་ཆོས་བཤད་མཛད་ན་དེ་ནི་དེ་སློབ་མ་གུན་ཚང་མ་དེ་ན་མ་ལ་དེ་དགྲ་བཅོམ་པའི་གོ་འཕང་ཐོབ་པ་ཚུགས། ད་དེ་སློབ་མ་གུན་ལ་གལ་ཏེ་གསང་སྔགས་ཆོས་བཤད་བཏང་ན་དེ་སློབ་མ་གུན་དེ་ན་མ་ལ་དམྱལ་བ་སྐྱེ་ཆ་ཟེར། ཡིན་ན་ཡང་དེ་སློབ་མ་གུན་ད་དེ་ན་མ་ལ་དམྱལ་བ་སྐྱེ་ཆ་ན་ཡང་ཁོང་ནི་སངས་རྒྱས་ཤེས་ལ་དེ་ནི་གསང་སྔགས་ཀྱི་ཆོས་དེ་བཤད་ན་སངས་རྒྱས་ཤེས་མགྱོགས་པ་ཡོད་ཚུགས། དེ་སོང་པ་སང་དེ་ནི་ཀུན་དགའ་བོ་ད་དེ་བསོད་སྙོམས་བྱས་ད་ནི་གུང་ཚིགས་ཟེར་ཞིག་མ་ན་ང་ད་ཛ་ར་འདོན་ཅེས་ཟེར་བའི་བསོད་སྙོམས་བྱས་ཕེབས་ཀྱག་དེ་བ་བྱས། དེ་ཕེབས་ད་ཁོང་གི་བསོད་སྙོམས་ལ་ཕེབས་པ་སང་དེ་བར་དེ་ཡ་དེ་ནི་འཇམ་པའི་དབྱངས་ནི་འོ་ཁོང་སློབ་མ་དེ་འོ་ན་གསང་སྔགས་ཆོས་བཤད་བཏང་ཀྱག། གསང་སྔགས་ཆོས་བཤད་ཚར་བ་སང་དེ་ནི་ཁོང་གསང་སྔགས་ཆོས་ལ་ལོག་ལྟ་སྐྱེས་ཏེ་དེ་ན་མ་ལ་ཁོང་དམྱལ་བ་སྐྱེས་སོང་ཀྱག། དེ་ནི་ཀུན་དགའ་བོ་ཛ་ར་འདོན་ཏེ་ལོག་སྟེ་སྐྱོད་ཟེར་ནི་ད་ཁོང་དམྱལ་བ་སྐྱེས་ཏེ་མི་ཚུགས། དེ་ནི་འཇམ་པའི་དབྱངས་ད་ཉེ་རང་ཟུག་མཛད་དེ་ཅི་མཛད་དེ་མཛད་དེ་ཞུས་པ་སང་། འོ་ད་ཁྱོད་རང་ཆོས་བཤད་ན་ད་ཁོང་དེ་ན་མ་ལ་དགྲ་བཅོམ་པའི་གོ་འཕང་ཐོབ་ཅེས་འདུག་པ། ཡིན་ན་ཡང་ད་ངས་ཆོས་བཤད་མཁན་དེ་བཞེས་ཏེ་ཁོང་དག་ས་དམྱལ་བ་སྐྱེས་ན་ཡང་ཨ་ལ་དམྱལ་བ་སྐྱེས་ན་ཡང་འོ་ཁོང་སངས་རྒྱས་ཤེས་ལ་འོ་ད་ཅི་ར། ཁྱོད་རང་ཡང་དེ་ནས་དགྲ་བཅོམ་པའི་གོ་འཕང་ཐོབ་སྟེ་དེ་ནས་སངས་རྒྱས་སི་གོ་འཕང་ཐོབ་ཅེས་དེ་སང་ངས་དེ་ནས་གསང་སྔགས་ཆོས་བཤད་དེ་ཁོང་དམྱལ་བ་སྐྱེས་ཏེ་དེ་ནས་གང་ལྟར་ཅི་བྱ་ད་སངས་རྒྱས་སི་གོ་འཕང་ཐོབ་ཅེས་དེ་ལས་སླ་མོ་ཟེར་ཞིག་མ་ད་ལས་སླ་དང་དེ་ནས་མགྱོགས་པ་འོ་དེ་ཟུག་ཞིག་ཡོད་པ་སང་ད་དགོས་པ་རྒྱུ་མཚན་དེ་ཟུག་ཞིག་ཡོད་པ་སང་ངས་ཁོང་ལ་གསང་སྔགས་ཆོས་ དེ་བཤད་དེ་ཡིན་ཟེར་ཏེ་ད་དེ་ཟུག་གསུངས་འདུག་ད་དེའི་ཁ་ནས་ང་ཏང་ལོ་རྒྱུས་དེ་ཁ་ནས་ཅི་ཆ་རུང་གསང་སྔགས་ཀྱི་ཆོས་དེ་ང་ཏང་ཐོས་པ་ཙམ་གྱིས་ཡང་དད་པ་མ་སྐྱེས་ན་ལོག་ལྟ་སྐྱེས་ཆ་ན་དེ་ནི་ཐོས་པ་ཙམ་གྱིས་ཡང་ང་ཏང་ཕན་ཡོན་བསམ་གྱིས་མི་ཁྱབ་པ་ཡོད་མཁན་དེ་དེ་ནི་ང་ཏང་དེའི་ལོ་རྒྱུས་སི་ཁ་ནས་ཧ་གོ་རོ། འོ་དེ་སོང་པ་སང་ང་ཏང་ད་བའི་ཉེས་ལྟུང་ཟབ་མོའི་གསང་བའི་རྒྱ། ཐོས་པས་ངན་སོང་ལྟུང་མི་སྲིད། བསྒོམས་པས་འཁོར་བར་འཁྱམས་མི་སྲིད། བར་ཆད་མེད་པར་སྣང་བ་ཞུ་ཟེར་ཏེ། དེ་བྲག་སྲིན་མོ་སྲིན་མོ་དེ་ཟེར་དེ་ཚོ་མི་ལ་ཞུས་ཀྱག་པ། འོ་ད་དེ་ག་ནས་ང་ཏང་ཅིག་མཁྱེན་དགོས་ཤེས་ཟེར་དེ་ཚོ་ཞིག་འདུག་ཨ། དེ་ནས་ད་རྗེ་བཙུན་མི་ལ་རས་པས་དེ་སྲིན་མོ་དེ་ཡ་ད་མདོར་བསྡུས་ན་ཁོང་ཆོས་སུ་ཚོགས་ཏེ་ཅི་ཟེར་ཀྱག་ཞུ་ན། ད་ཁྱོད་ལྟ་བ་བློ་འདས་ཀྱི་དོན་ལ་ལྟོས། སྒོམ་པ་ཡེངས་མེད་ཀྱི་ངང་དུ་ཞོག་སྤྱོད་པ་ཤུགས་འབྱུང་འགག་མེད་སྐྱོང་། འབྲས་བུ་རེ་དོགས་ཐ་སྙད་སྤོང་། འདྲེ་ཁྱོད་ཀྱི་ཆོས་སྐལ་དེ་ལ་རྫོགས་གསུངས་ཏེ། ད་དེ་མདོར་བསྡུས་ན་ད་དེ་ཚོ་ཞིག་གསུངས་ཀྱག་ཁོང་ཆོས་སྐལ་རྫོགས་ཏེ། ད་ཁྱོད་རང་ཇི་ལྟར་ང་ཏང་ཆོས་ཆོས་ཟེར་ན་ད་ཅི་ཡིན་ན་ཡང་ལྟ་བ་སྒོམ་པ་སྤྱོད་པ་འབྲས་བུ་ཟེར་ཏེ་ད་ང་ཏང་ཆེད་སྐྱོད་རྒྱག་པ་དེ་སོང་པ་སང་ད་ཁྱོད་རང་ལྟ་བ་དེ་བློ་འདས་སི་དོན་ལ་ལྟོས། ད་བློ་འདས་སི་དོན་ཟེར་ན་ང་ཏང་སྟོང་པ་ཉིད་དེ་དོན། ཁོ་རང་ད་བློ་འདས་སི་དོན་ཡིན་ན་དེ་ལྟོས། དེ་ནས་སྒོམ་ཟེར་སྒོམ་པ་དེ་དེ་ནས་ཁྱོད་རང་ཡེངས་པ་མེད་པའི་ངང་དུ། ད་ཡེངས་པ་མེད་པ་ཟེར་ན་ཁོ་ལྟ་བ་དེའི་ངང་ལ་དེ་ནས་ཡེངས་མེད་ལྟ་བུར་ཤེས། འོ་ད་དེ་ཟུག་ཞིག་སྒོམ་པ་ཡིན་ནོ། དེའི་ངང་དུ་ཞོག་སྤྱོད་པ་དེ་དེ་ནི་ཤུགས་འབྱུང་འགག་མེད་སྐྱོང་ཟེར་ཏེ་ཁོ་རང་རང་བཞིན་ནི་སྤྱོད་པ་ག་ཟུག་ཞིག་བྱུང་ན་དེ་ཡ་དེ་ནི་ཅི་བྱ། བླང་བ་དང་དོར་བ་དེ་ནི་ཅིག་དགག་པ་དང་སྒྲུབ་པ་ཟེར་ཚོ་དེ་ཟུག་མེད་ད། འོ་རང་བཞིན་ནི་ཁོ་རང་སྤྱོད་པ་ཅི་ཞིག་བྱུང་ན་བྱུང་ན་ཡང་དེ་འགག་མེད་དུ་ཁྱོད་རང་སྐྱོང་གསུངས་འདུག་དེ་ནི་འབྲས་བུ་ནི་ད་ཁྱོད་རང་རེ་དོགས་ཀྱི་དེ་ཐ་སྙད་དེ་སྤོང་ཟེར་ད་ཅིག་སངས་རྒྱས་སུ་གོ་འཕང་ཐོབ་ཅེས་སི་རེ་བ་ཡང་མ་བཅོ། དེ་ནི་ཅིག་ངན་སོང་གསུམ་ལ་སོགས་པ་འོ་དེ་ཚོ་ཡང་སྐྱེ་ཅེས་སི་དེ་ནི་དོགས་པ་ཡང་མ་བཅོ་ས་ལ་དེ་ཙོགས་སི་དེ་ནི་རེ་དོགས་ཚང་མ་སྤོང་གསུངས་འདུག་འོ་ད་དེ་ཚོ་ཞིག་གསུངས་ཏེ་འདུག་དེ་སོང་པ་སང་ད་ང་ཏང་ཡང་ཅིག་ཡིན་འདྲེ་ཡིན་འདྲེ་ཁོ་རང་གཅིག་པུའི་ཆོས་སྐལ་མ་ནོག་དེ་ནི་ང་ཏང་ཡང་ཡིན་ན་ཁོང་གསུང་མཁན་ཡིན་ན་ཆོས་སྐལ་དེ་ཁོ་ང་ཏང་ཧ་གོ་བཅུག་སྟེ་དེ་ནི་ང་ཏང་ཉམས་ལེན་བཅོ་ན་འགྲིག་དེ་ནོག་འོ་དེ་ཅིག་འདུག་འོ་ད་དེ་ནས་དེ་གླིང་པ་བྲག་སྲིན་མོའི་སྐོར་དེ་ད་ང་ཏང་ཞུས་ཚར་དེ་ནོག་ད་དེ་རིང་རང་མོས་སྐོར་སྔ་མ་དང་ཕྱི་མ་གཉིས་སུ་བཀྱག་པ། ད་དེ་རིང་རང་མོས་སྐོར་སྔ་མ་དེ་ཞུ་ཅེས་ཟེར་ནོག་དེ་ནས་ད་རྗེ་བཙུན་མི་ལ་རས་པ་ཁོང་གླིང་པ་བྲག་དེ་ནས་རི་བོ་དཔལ་འབར་ལ་དེ་ནས་སྒོམ་མ་ཆེན་བསམ་སྟེ་ཧ་ལ་དེ་ནས་སྐྱོད་ཟ་ནས་རང་མོས་སྦྱིན་བདག་གུན་ནི་ད་རང་མ་ཟེར་གང་ཡང་ས་སྐྱ་ཅན་ཀྱག་པ། དེའི་སྲིད་སྦྱིན་བདག་གུན་ནི་དེ་ནས་རི་བོ་དཔལ་འབར་ལ་སྒོམ་མ་སྐྱོད་ད་ཟེར་ད་རྗེ་བཙུན་མི་ལ་རས་པས། དེ་ལ་རང་མོས་སྦྱིན་བདག་གུན་ལ་ལོ་རྒྱུས་གསུངས་པ་སང་། དེ་ནས་དེ་སྦྱིན་བདག་གུན་ནས་ད་རི་བོ་དཔལ་འབར་ར་སྒོམ་མ་ཆེ་སྐྱོད་དེ་སང་དེ་ནས་ང་རི་བོ་དཔལ་འབར་རི་དེ་མདུན་དེ་ནས་དེ་ནས་གནས་དགོན་རྫོང་སྐྱིད་པོ་ཞིག་ཡོད་ད་ལ། ད་དགོན་རྫོང་དེ་ན་དགོན་པ་ཡིན་ག་ལ་ད་ཅིག་རྫོང་ཞིག་འོ་ད་དེ་སྐྱིད་པོ་ཞིག་ས་ཆ་སྐྱིད་པོ་ཞིག་ཡོད། དེ་ཁ་བཞུགས་ན་རྒྱལ་ཟེར་ཚུགས། རི་བོ་དཔལ་འབར་རི་དེ་ནས་ལམ་དེ་ནི་ག་གང་བོ་ཅིག་ནས་ཆ་ང་ཅང་ཅང་རྒྱུས་མེད། དེ་ནས་ད་ས་དགོན་རྫོང་དེ་ཁ་སྐྱོད་ན་ནི་དེ་ནི་ང་ཅི་ལམ་སྟོན་མཁན་ལམ་མཁན་ཡང་ང་ཅི་བཏང་ཡིན་ཟེར་ཏེ་ཞུས་ཀྱག་དེ་ནས་རྗེ་བཙུན་མི་ལ་རས་པ་ཁོང་ཐུགས་དགོངས་ལ། ད་གོ་མ་ད་ས་ཁོང་ནས་ཟེར་མཁན་དེ་དགོན་རྫོང་དེ་ཡ་ད་དེ་དེ་ནི་ཀུ་ལེ་ཀུ་ལེ་རི་བོ་དཔལ་འབར་ལ། ད་ཆ་ན་རྒྱལ་བཞེད་དུ་དགོངས་ཏེ་དེ་ནས་ད་ཁོང་ནས་ལམ་མཁན་ལམ་སྟོན་མཁན་ཅིག་བཏང་ཡིན་ཟེར་བ། ད་ཁྱོད་རང་ངོ་ནས་ལམ་སྟོན་མཁན་ནས་དེ་ནས་ལམ་མཁན་ང་མི་དགོས། ཨ་ལ། ཁྱོད་རང་ངོ་ནས་དེ་དགོན་རྫོང་དེ་ང་རང་འོ་བཙལ་ཐུབ་པས་གསུངས་ཀྱག་དེ་གསུངས་པ་སང་དེ་ནི་ཁོང་ནི་ལམ་མཁན་ཅིག་མེད་ན་ཉེ་རང་ཐོབ་ཅེས་མེད་ཀྱག་ཨ་ལ། ཐོབ་ཅེས་མེད་ཀྱག་དེ་ནི་ཉེ་རང་ཅིག་ལམ་མཁན་དེ་ཚོ་ཡོད་ད་ཟེར་ཏེ་དྲིས་ཚུགས། དེ་རྗེ་བཙུན་མི་ལ་རས་པས་ཡང་འོ་ང་ཡི་ལམ་མཁན་ཅིག་ཡོད་གསུངས་ཀྱག་དེ་ནས་སུ་ལམ་མཁན་ལམ་སྟོན་མཁན་སུ་ཡོད། སུ་ཟེར་མཁན་ཅིག་ཡོད་ཟེར་ཏེ་ཁོང་ནི་དྲིས་ཀྱག་དྲིས་པ་སང་དེ་ནི་རྗེ་བཙུན་མི་ལ་རས་པས་དེའི་ལན་དུ་མགུར་ཞིག་གསུངས་ཀྱག་མཚན་ལྡན་བླ་མ་དམ་པ་དེ། མུན་པ་སེལ་བའི་ལམ་མཁན་ཡིན། འཕྲང་འཕྲོ་མེད་པའི་རས་རྐྱང་དེ། ཞེན་པ་སྤོང་བའི་ལམ་མཁན་ཡིན། ད་དེ་བོ་ང་དང་ཚིག་མི་དགོངས་ཅེས་ཅང་མི་ནོག། གདམས་ངག་ཧྲིལ་པོ་སྐོར་གསུམ་དེ་བར་དོ་སེལ་བའི་ལམ་མཁན་ཡིན་ཟེར་ཏེ། ད་ཧྲིལ་པོ་སྐོར་གསུམ་ཟེར་མཁན་པོ་ཅི་དང་ནི་ང་དང་གཏུམ་མོ་སྒྱུ་ལུས་དང་བསྲེས་ཏེ་ཉིན་མོ་སྒོམ། དེ་ནས་འོད་གསལ་རྨི་ལམ་དང་བསྲེས་ཏེ་མཚན་མོ་སྒོམ། བར་དོ་འཕོ་བ་དང་བསྲེས་ཏེ་འཆི་ཁར་སྒོམ་ཟེར་ཏེ་ད་དེ་ཡ་ཞུ་ཅི་འདུག་པ། ང་དང་ཅི་ཞིག་ཧྲིལ་པོ་སྐོར་གསུམ་ཟེར་མཁན་པོ། འོ་ད་དེ་གསུངས་ཏེ་ནོག། གདམས་ངག་ཧྲིལ་པོ་སྐོར་གསུམ་འདི་བར་དོ་སེལ་བའི་ལམ་མཁན་ཡིན་ཟེར་ཏེ། རླུང་སེམས་ལས་སུ་རུང་བ་འདི་རྒྱལ་ཁམས་བསྐོར་བའི་ལམ་མཁན་ཡིན། ཕུང་པོ་གཟན་དུ་བསྐྱུར་བ་འདི་བདག་འཛིན་འདུལ་བའི་ལམ་མཁན་ཡིན། ད་ང་དང་གཅོད་བཏང་ཡོད་ན་ད་དེ་ཟེར་ན་ང་དང་ཕུང་པོ་གཟན་དུ་བསྐྱུར་ཏེ་དེ་ནི་ང་དང་གཅོད་བཏང་ནོག་པ་ལ། ཕུང་པོ་དེ་ད་ལྷ་འདྲེ་ཡིན་འགྲོ་ད་ཅི་བླ་མ་ཡིན་དང་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ད་གང་ལྟར་དེ་ན་གཙོ་བོ་མགྲོན་བཞི་ཨ་ལ་དཀོན་མཆོག་སྲི་ཞུའི་མགྲོན་དེ་ནི། མགོན་པོ་ཡོན་ཏན་གྱི་མགྲོན། དེ་ནས་ལན་ཆགས་བགེགས་རིགས་ཀྱི་མགྲོན། དེ་ན་ཙོགས་ལ་དེ་ནས་རིགས་དྲུག་སྙིང་རྗེའི་མགྲོན་ཟེར་ད་དེ་ཡ་དེ་ནས་གང་ལྟར་ང་དང་ཕུང་པོ་གཟན་དུ་བསྐྱུར་ཏེ་དེ་ནས་ལུས་སི་སྦྱིན་པ་དེ་ཚོ་བཏང་ནོག་པ་ལ། ད་དེ་ཙོགས་ཤིག་གང་ལྟར་ཕུང་པོ་གཟན་དུ་བསྐྱུར་བ་དེ་བདག་འཛིན་འདུལ་བའི་ལམ་མཁན་ཡིན་ཟེར། ད་ང་དང་གཅོད་ཟེར་ནའང་གཅོད་གཅོད་ཟེར་ཞིག་ལུགས་ཅི་ན་ང་དང་བདག་འཛིན་དེ་གཅོད་ཅེས་ཟེར་བའི་གཅོད་ཟེར་དེ་ནོག་པ་ལ། དེ་ཙོགས་ཕུང་པོ་གཟན་དུ་བསྐྱུར་བ་དེ་བདག་འཛིན་འདུལ་བའི་ལམ་མཁན་ཡིན་ཟེར། དབེན་པའི་གནས་སུ་སྒོམ་པ་དེ་བྱང་ཆུབ་སྒྲུབ་པའི་ལམ་མཁན་ཡིན། ལམ་མཁན་དྲུག་གི་སྣ་དྲངས་ན་བྱང་ཆུབ་རྫོང་ལ་འདུག་ཀྱང་འཚལ་ཟེར་གསུངས་ཀྱག། ད་ང་ལམ་མཁན་དེ་ཚོ་ཞིག་ཡོད་ཟེར་ཏེ་གསུངས་པ་སང་དེ་ནི་དེ་རག་མ་ཟེར་ས་དེ་ཕུ་བ་ད་འོ་དེ་དགོན་རྫོང་ཟེར་ས་དེ་སྐྱོད་ཀྱག། དེ་ནས་དེའི་སྟེང་ནས་ད་དེ་ད་ཅི་དགོན་རྫོང་ད་ཁོ་སྤྱིར་བཏང་ནས་དེ་ས་སྐྱ་དེ་མིང་ཡང་དགོན་རྫོང་ཟེར་ཚུགས་པ། དེ་ནས་ད་རྗེ་བཙུན་མི་ལ་རས་པས་དེ་ནས་མགུར་འཐེན་ཏེ་དེ་ནས་བྱང་ཆུབ་རྫོང་དུ་འདུག་ཀྱང་འཚལ་ཟེར་ཏེ་གསུངས་པ་སང་དེའི་སྟེང་ནས་དེ་ནས་བྱང་ཆུབ་རྫོང་ཟེར་ཏེ་ཐོགས་སོང་མཁན་ཅིག་ད་མིང་ང་། དེ་ནས་ད་རྗེ་བཙུན་མི་ལ་རས་པ་གནས་དེ་རུ་དེ་ནས་ཆུ་བོ་རྒྱུན་གྱི་ཏིང་ངེ་འཛིན་ལ་བཞུགས་ཏེ་ཀྱག། དེ་ཞག་ཞིག་ཅིག་ཕེ་ཏོག་ཙོགས་ཤིག་ཅིག་དམག་གི་དུང་སྒྲ་ཙོགས། ད་དམག་བཏང་ཟེར་ན་ཅིག་དུང་པོ་ཅི་མ་ན་འོ་དེ་ཟེར་སྒྲ་ཙོགས། དེ་ནས་དེ་ན་ཙོགས་ད་ཅིག་སྒྲ་དང་ཀུ་ཅོ་ཀུ་ལིང་ཙོགས་དེ་ཚོ་མང་པོ་ཞིག་དེ་ཚོ་ཞིག་ཁོང་ཚོར་ཀྱག། ཚོར་བ་སང་ད་རྗེ་བཙུན་མི་ལ་རས་པའི་ཐུགས་བསམ་ལ་ད་ཡུལ་པ་འོང་ན་ཅིག་དགྲ་ཞིག་བྱུང་མཁན་མ་ནས་དགོངས་ཏེ་དེ་ནས་ཡུལ་པ་འོང་ན་སྙིང་རྗེ་དྲག་པོ་སྐྱེས་ཀྱག། སྙིང་རྗེ་དྲག་པོ་སྐྱེས་ཏེ་དེ་ནས་ཏིང་ངེ་འཛིན་ནི་ངང་བཞུགས་པ་སང་། དེ་ནས་ད་ཅི་དེ་སྒྲ་ཀུན་ཐག་ཉེ་རུ་ཉེ་རུ་སོང་སྟེ། གང་ལྟར་སྒྲ་ཤུགས་ཆེ་རུ་ཆེ་རུ་ཆ་ཚུགས་པ། དེ་ནས་ཀུ་ལེ་ཀུ་ལེ་ནི་དེ་སྒྲ་ཀུན་འོད་དམར་པོ་ཆེན་པོ་ཞིག་ཏུ་གྱུར་ཏེ། ད་རྗེ་བཙུན་དེ་ས་རྗེ་བཙུན་མི་ལ་རས་པ་ཁོང་བཞུགས་ས་དེ་ཚོ་ཞིག་སླེབས་མཁན་ཅིག་འོད་དམར་པོ་ཆེན་པོ་ཞིག་ཡོད། རྗེ་བཙུན་མི་ལ་རས་པ་ད་ཅི་ཡིན་པས་ནི་བསམ་སྟེ་ཅིག་གཟིགས་ཀ་ཅིག། དེ་ནས་དེ་ག་ད་རྗེ་བཙུན་མི་ལ་བཞུགས་སའི་ད་དེའི་མདུན་དེ་ན་ཐང་ཆེན་མོ་བཙུགས་པ། ཐང་ཆེན་མོ་ཚང་མ་དེ་ནས་ཅིག་མེ་འབར་ཏེ་མེ་འབར་ཏེ་དེ་ནས་ས་དང་བར་སྣང་ཐམས་ཅད་པ་འཇིགས་ཤིང་ཡ་ང་བ། དེ་ནས་དམག་མི་ཚོགས་དེ་ཚོ་དམག་མི་མང་པོ་གང་བ། དེ་ནས་དེ་ཁ་ཅིག་གིས་མེ་སྤར། དེ་ནས་ཆུ་འཁྲུགས། རི་ཉིལ་མཁན་ཚོགས། ས་གཡོ་བ་ཚོགས། འོ་དེ་ནས་ཅིག་མཚོན་རྒྱབ་པ་ཚོགས། མཚོན་ཆ་རྒྱབ་པ་ཚོགས། དེ་ཚོགས་སུ་ཆོ་འཕྲུལ་སྣ་ཚོགས་པ་ཞིག་ལྟ་ན་ཚོགས། དེ་ནས་ཁྱད་པར་དུ་ད་སྒྲུབ་ཕུག་བཤིག་ཅེས་ཚོགས། དེ་ནས་ཅིག་གིས་རྗེ་བཙུན་མི་ལ་རས་པ་མི་ཉན་པ་ད་མི་འདྲ་མི་འདྲ་འབར་ར་ཚོགས་དེ་ཚོགས། སྣ་ཚོགས་ཤིག་ཁོང་ནས་ད་གང་ལྟར་ཟེར་ར་ཚོགས་འབར་ཏེ་རྗེ་བཙུན་མི་ལ་འབར་ཏེ་ད་སོག་པོ་སོག་པོ་ཟེར་ར་ཚོགས་པ། དེ་ནས་རྗེ་བཙུན་མི་ལ་རས་པའི་ཐུགས་ལ་ད་ཡི་མི་མ་ཡིན་ནི་ཅིག་བར་ཆད་དང་མི་མ་ཡིན་ནི་གནོད་པ་ཞིག་སྐྱལ་ཏེ་ཡིན་ཅེས་སུ་དགོངས་ཏེ། ད་སྡིག་པ་རིགས་ད་ཡི་ཀུན་འཁོར་བ་ཐོག་མ་མེད་པ་ཞིག་ནས་ཨ་ལ། དེ་ནས་ལས་ངན་པ་ཞིག་བསགས་པ་སང་ད་རིགས་དྲུག་གི་གནས་སུ་འཁྱམས། ད་དེའི་ནང་ནས་ཀྱང་དེ་ནི་ཁ་ལ་རྒྱུ་བའི་ཡི་དྭགས་དེའི་རིགས་སུ་སྐྱེས། དེ་ནི་བསམ་པ་ངན་པ་སྦྱོར་བ་རྩུབ་པོ་དབང་གིས་དེ་ནི་ཅིག་གཞན་ལ་གནོད་པ་བཅོ་ཅེས་དང་། དེ་ནི་ཅིག་གཞན་ལ་གནོད་སེམས་དང་ལྡན་མཁན། ད་ཡི་གུ་འགྲོ་བ་སེམས་ཅན་མང་པོ་ཞིག་གི་དེ་ནི་སྲོག་ག་ཅིག་གནོད་ཅེས་འདུག། དེ་སོང་པ་སང་ད་ད་རུང་ཡང་དེ་ནི་ཐར་ས་མེད་ཀ་ནི་དེ་ནི་དམྱལ་བ་སྐྱེས་ཏེ་ཨ་ལ་ཨི་སྟེང་ནི་ད་ཁོང་ཐར་ས་མེད་ཀ་ནི་དེ་ནི་དམྱལ་བ་སྐྱེས་ཏེ་དེ་ནི་བཟོད་མི་ཐུབ་ཀ་ནི་སྡུག་བསྔལ་ཞིག་མྱོང་དགོས་ཤེས་ཟིན་ནོག་ཨ་ལ་བསམ་སྟེ་དེ་ནི་ཁོང་ལ་སྙིང་རྗེ་དྲག་པོ་སྐྱེས་ཏེ་དེ་ནི་ཡང་མགུར་ཞིག་གསུང་བ་མཛད་ཀྱག། ཐུགས་བྱམས་པའི་ནམ་མཁའ་ཡངས་པ་ལ། སྙིང་རྗེའི་ཆུ་འཛིན་རབ་བསྡུས་ཏེ། ཕྲིན་ལས་ཀྱི་ཆར་རྒྱུན་ཕབ་ནས་ཀྱང་། གདུལ་བྱའི་ལོ་ཏོག་སྨིན་མཛད་པའི། སྒྲ་སྒྱུར་མར་པའི་ཞབས་ལ་འདུད། ཟེར་ཏེ། ད་བླ་མ་མར་པ་མཆོད་པ་ཕུལ་ཏེ། འགྲོ་བ་ནམ་མཁའ་དང་མཉམ་པའི་སེམས་ཅན་རྣམས། རྣམ་མཁྱེན་སངས་རྒྱས་ཀྱི་གོ་འཕང་ཐོབ་པར་བྱིན་གྱིས་རློབས། ཁྱེད་སྡེར་ཚོགས་གནོད་སྦྱིན་མི་མ་ཡིན། ཡིད་མཁའ་ལ་རྒྱུ་བ་མཁའ་འགྲོའི་ཚོགས། ཟས་ཡིད་ལ་བཏགས་པའི་ཡི་དྭགས་རྣམས། ལས་མི་དགེ་སྤྱད་པའི་རྣམ་སྨིན་གྱིས། དུས་ད་ལྟ་ཡི་དྭགས་ལུས་སུ་སྐྱེས། ད་དེ་བོ་ང་དང་མི་མཁྱེན་ཅི་ཅང་མིན་ན། ཚེ་འདིར་ཡང་གཞན་ལ་གནོད་པའི་མཐུས། ཕྱི་མ་དམྱལ་བའི་གནས་སུ་སྐྱེས། དེའི་རྒྱུ་འབྲས་ཟུར་ཙམ་སྟོན་པའི་གླུ། ད་དགོས་དོན་གཏན་ལ་ཕབ་ཙ་ན། ང་ནི་བཀའ་བརྒྱུད་བླ་མའི་བུ། གཞི་དད་པ་སྐྱེས་ནས་ཆོས་ལ་ཞུགས། ལས་རྒྱུ་འབྲས་ཤེས་ནས་དཀའ་བ་སྤྱད། ལམ་བརྩོན་འགྲུས་བསྐྱེད་ནས་བསྒོམས་པའི་མཐུས། འབྲས་བུ་སེམས་ཀྱི་གནས་ལུགས་མཐོང་། ང་སྣང་བ་ཐམས་ཅད་སྒྱུ་མར་ཤེས། བདག་ཏུ་འཛིན་པའི་ནད་ལས་གྲོལ། གཟུང་འཛིན་འཁོར་བའི་འཆིང་ཐག་བཅད། འགྱུར་མེད་ཆོས་སྐུའི་རྒྱལ་ས་ཟིན། བློ་ཡ་ང་བྲལ་བའི་རྣལ་འབྱོར་ལ། ཁྱོད་གནོད་པའི་སེམས་ཀྱིས་བར་གཅོད་པ། ལུས་ངལ་བ་ཙམ་ཞིག་བྱུང་བར་ཟད། ད་དེ་འདི་མོ་གསུངས་འདུག། ང་དེ་ནས་བློ་འཚབ་ཆེས་དང་འཇིགས་ཤེས་དེ་ཚོ་གི་བྲལ་མཁན་ནི་རྣལ་འབྱོར་པ་ཁྱོད་རང་དེ་ནས་ཅིག་གནོད་སེམས་ཡོང་གི་བར་གཅོད་བཅོས་ན་ཁྱོད་རང་ངལ་ཤེས་ཤིག་མ་ནི་གཞན་ཅང་ང་ནི་ཅང་གནོད་ད་མ་ནོག་ཟེར་གསུངས་འདུག། ལུས་ངལ་བ་ཙམ་ཞིག་བྱུང་བར་ཟད། སེམས་སླར་ཡང་ཁོང་ཁྲོ་སྐྱེ་བའི་རྒྱུ། མི་ང་ཡི་ཤེས་རྒྱུད་ཀུན་གཞི་ལ། འདྲེ་ཁྱོད་པ་ཚངས་པའི་འཇིག་རྟེན་ན། དམྱལ་ཁམས་18་ཡན་ཆད་ཀྱི། འགྲོ་བ་རིགས་དྲུག་དགྲར་ལངས་ཀྱང་། འཇིགས་སུ་སྙམ་པ་ཡོད་རེ་སྐན་ཟེར་ཏེ། ད་ངའི་སེམས་མ་ནི་ཨ་ལ། འདྲེ་ཁྱོད་རང་ད་དབང་བོར། ཚངས་པའི་འཇིག་རྟེན་ནས་བཟུང་སྟེ། དེ་ནས་དམྱལ་ཁམས་18་ཚུགས་པ་ཚང་མ་ངའི་དགྲ་རུ་ལངས་ན་ཡང་ང་མ་ནི་འཇིགས་ཤེས་རག་བསམ་ག་ནས་བསམ་བློ་ཞིག་མ་ནི་སྐྱེ་ཅེས་མེད་རག་གསུངས་འདུག། འཇིགས་སུ་སྙམ་པ་ཡོད་རེ་སྐན། ད་འདིར་ཚོགས་གནོད་སྦྱིན་མི་མ་ཡིན། ཁྱེད་མཐུ་སྟོབས་རྫུ་འཕྲུལ་དཔུང་བསྐྱེད་ལ། མི་ང་ལ་གནོད་པ་མ་འཁྱོལ་བར། ཁྱེད་འདི་ནས་གཞན་དུ་སོང་གྱུར་ན། སྔོན་ཆད་བྱས་པ་དོན་མེད་ཡིན། སླར་ཡང་ཁྱེད་རང་ངོ་རིག་ཚ། རེམ་ཞིག་རེམ་ཞིག་འདྲེ་ཚོགས་རྣམས་ཟེར་ཏེ། ད་དེ་སོང་པ་སང་ཁྱོད་ཅག་ཨི་ཀ་ཡོངས་ཀ་ནས་དེ་ནས་ལྷ་འདྲེ་འོ་ནང་ལ་གནོད་སྦྱིན་ཕོ་མོ་འོ་མི་མ་ཡིན་འོ་ད་ཁྱོད་རང་འོ་ནས་མཐུ་སྟོབས་ནུས་པ་ཙམ་ཞིག་ཡོད་ན་ཡང་དེ་ནས་མ་ནས་ཚང་མས་ཅི་བྱ་ད། ཚང་མ་བཏོན་ཏེ་མཐུ་སྟོབས་ནུས་པ་ཚང་མ་བཏོན་ཏེ་དེ་ནས་ང་གནོད་པ་སྐྱོལ། གལ་ཏེ་ང་གནོད་པ་སྐྱེལ་མ་ཐུབ་པ་ཁྱོད་རང་ཨི་ནས་ལོག་སྟེ་ཆ་དགོས་ན། དེ་ནས་ཁྱོད་རང་འོ་ད་སོ་ཚུགས་པ་གནོད་པ་སྐྱེལ་མཁན་པོ་དོན་མེད་ལ་སོང་སྟེ་ཡིན་ནོག། དེ་ནས་ཁྱོད་རང་འོ་ན་ངོ་ཚ་དགོས་ཤེས་ཡིན་ནོག། དེ་སོང་པ་སང་ད་ཁྱོད་རང་འོ་ང་གནོད་པ་སྐྱེལ་ཅེས་ཟེར་བའི་མ་ནས་རེམ་ཞིག་གིས་གསུངས་ཏེ། འོ་དེ་ཚོ་གི་ལོ་ཞིག་གསུངས་རྒྱག་པ། དེ་གསུངས་པ་སང་དེ་ནས། དེ་གསུངས་ཏེ་དེ་ནས་ཁོང་རང་ཆོས་ཉིད་ངང་དུ་མཉམ་པར་བཞག། གང་ལྟར་ཁོང་ཡང་མཉམ་བཞག་ག་བཞུགས་ཀྱག། བཞུགས་པ་སང་། དེ་ནས་དེ་ག་ཚོགས་ཏེ་ད་གནོད་པ་སྐྱེལ་མཁན་ནི་འདྲེ་ཀུན་ཨ་ལ་ལྷ་འདྲེ་ཀུན་དེ་ནས་དད་པ་སྐྱེས་ཏེ། དེ་ནས་ཕྱག་ཕུལ། རྗེ་བཙུན་མི་ལ་རས་པ་ཕྱག་ཕུལ་ཏེ་བསྐོར་བ་མང་པོ་བཅོས་ཏེ། དེ་ནས་ཞབས་པ་སྤྱི་བོར་བླངས་ཏེ། དེ་ནས་ད་རྗེ་བཙུན་མི་ལ་རས་པ་བཞུགས་ཀྱག། ད་ཉེ་རང་ནི་མ་ནི་ཅིག་བརྟན་པ་ཐོབ་མཁན་ནི་རྣལ་འབྱོར་པ་ཞིག་ཡིན་ཅེས་འདུག། དེ་ནི་ང་ཞའི་ངོ་མ་ཤེས་ས་ལ་དག་ས་ཚུགས་པ་ངོ་མ་ཤེས། ད་དག་ས་ཚུགས་པ་ཉེ་རང་དེ་ནི་གནོད་པ་སྐྱེལ་མཁན་པོ་དེ་ཡང་བཟོད་པ་སལ་ལ་མཛད། བཤགས་པ་སལ་ལ་མཛད། ད་ཕྱིན་ཆད་ད་ནས་བཟུང་སྟེ་དེ་ནི་ང་ཞའི་ཉེ་རང་ངི་ཅི་གསུང་གི་བཀའ་ སྒྲུབ་ཡིན། དེ་སོང་པ་སང་ད་ཉེ་རང་ང་ཞ་ལྷ་འདྲེ་ཀུན་ལ་དེ་ནི་ཆོས་འབྲེལ་ཅིག་སལ་ལ་མཛད་ཞུས་ཀྱག། ཞུས་པ་སང་དེ་ནི་རྗེ་བཙུན་མི་ལ་རས་པས་འོ་ན། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་བྱ་གསུངས་ཀྱག། གསུངས་པ་སང་དེ་ནི་ཁོང་ཁོ་རང་ངོ་ནས་ད་ཁོ་རང་ངོ་ནས་ག་ཟུག་ག་ཟུག་ཡིན་ད་དེ་ཀུན་ཟེར་ཏེ་དེ་ནི་སྲོག་སྙིང་ཕུལ་ཏེ། དེ་ནི་འོ་བཀའ་ཅི་ཞིག་སལ་ན་ཡང་དེ་སྒྲུབ་ཅེས་སི་ཁས་བླངས་ཏེ་རང་རང་སོ་སོའི་གནས་སུ་སོང་ཀྱག། ད་དེ་ཀུན་དེ་ལྷ་འདྲེ་ཀུན་ད་མང་ཡུལ་ལས། མང་ཡུལ་ད་ང་ད་དཔེར་ན་ལ་དྭགས་ཚོ་ཡིན་ན་མང་ཡུལ་ལ་དྭགས་ཟེར་ན་ད་གང་ལྟར་མང་ཡུལ་ལས་དེ་ནི་སའི་ལྷ་མོ་དང་དེ་ནི་རི་བོ་དཔལ་འབར་ཟེར་ད་ས་ཡང་ཁོ་རང་རྗེ་བཙུན་མི་ལ་མགོ་མ་སྐྱོད་དེ་ནི་མཚམས་ཀ་ནས་དེ་ན་ཞེས་རྒྱ་རི་བོ་དཔལ་འབར་ཟེར་ཁན་དེ་སའི་གཞི་བདག་ཀུན་ཡིན་ཚུགས། དེ་ནི་རྗེ་བཙུན་ནི་ཁོ་རང་ཐུགས་བསམ་ལ་ཡང་ད་རི་བོ་དཔལ་འབར་རི་གཞི་བདག་ཨི་ཁ་སླེབས་ཏེ་སྟིང་ནི་ད་རི་བོ་དཔལ་འབར་ལ་དམིགས་བསལ་ལ་མགོ་མ་ཆ་དགོས་ཤེས་མི་རུང་དགོངས་ཏེ། དེ་ནི་གནས་དེ་ན་ཁ་ད་ཅི་དགོན་རྫོང་ཟེར་ས་ད་བྱང་ཆུབ་རྫོང་ཞུ་ར་སྟིང་ནི་བྱང་ཆུབ་རྫོང་ཐོག་ཏུ་ཨ། འོ་གང་ལྟར་དེ་བྱང་ཆུབ་རྫོང་ཟེར་ན་དགོན་རྫོང་ཟེར་ན་འོ་གནས་དེ་ན་ཁ་བཞུགས་ཏེ་དེ་ནི་ཐུགས་དམ་ཅི་ལོ་ཉམས་ལེན་མཛད་པ་སང་ཉམས་ལེན་རྒྱ་ལ་ཉམས་ལེན་རྒྱ་ལ་གི་ཀ་ནི་ཅི་ལོ་ཐུགས་དམ་འཕེལ་ཏེ་དེ་ནི་ཐུགས་དམ་འཕེལ་བ་སང་དེ་ནི་ཁོང་ཡང་མགུར་ཞིག་གསུངས་ཀྱག། བྱང་ཆུབ་རྫོང་གི་དབེན་གནས་ན། བྱང་ཆུབ་སྒྲུབ་པའི་མི་ང་ལ། བྱང་ཆུབ་སེམས་ལ་དབང་བསྒྱུར་ཞིང་། བྱང་ཆུབ་སེམས་ཀྱི་རྣལ་འབྱོར་སྐྱོང་། བྱང་ཆུབ་ཆེན་པོ་མྱུར་ཐོབ་ནས། མར་གྱུར་འགྲོ་བ་འདི་དག་ཀུན། བྱང་ཆུབ་མཆོག་ལ་འབྱོར་བར་ཤོག་གསུངས་ཏེ། དེ་ནས་ཡང་སྐྱར་ཁོང་འོ་ཉམས་ལེན་ལ་བརྩོན་འགྲུས་མཛད་དེ་བཞུགས་ཀྱག། དེ་ནས་ཞག་ཁ་ཅིག་ཆ་ཅིག་ད་ཡི་ག་བོར་ཐ་ན་འགྲིག་ཅེས་འདུག་ག་ནས་ང་ད་མང་པོ་འདུག་ཚར་ཅེས་འདུག་ཡ་ལེ། ཡི་ག་བོར་ཐ་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་ནི་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན། དེ་ནི་ང་དང་ད་དགེ་བ་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡོད་ན་དེ་ནི་དེ་ཀུན་དུས་གསུམ་གྱི་སངས་རྒྱས་ཁོང་དང་དེ་ནི་རྒྱལ་སྲས་བྱང་ཆུབ་སེམས་དཔའ་ཁོང་ནི་བསྔོ་བ་ག་ཟུག་ཞིག་མཛད་དེ་ཡོད་ད་ལ། འོ་དེ་ཙོགས་སེ་དེ་ནི་ངའི་བསྔོ་བ་དེ་ཡང་ངའི་དགེ་བའི་རྩ་བ་དེ་ཡང་དེ་ནི་ཁོང་རྣམ་པ་ཚོ་བསྔོ་བ་བསམ་སྟེ་ང་དང་འོ་དེ་ནི་བསྔོ་ཐུབ་ན་དེ་ནི་ད་འཁོར་གསུམ་དམིགས་པ་མེད་པའི་བསྔོ་བ་ཟེར་ཏེ་བསྔོ་བ་ཡང་དག་པ་དེ་དག་པ་ཞིག་འགྱུར་ཐུབ་པ་ཅིག་འདུག། དེ་སོང་པ་སང་དེ་ཟུག་གི་བསྔོ་བ་མཛད་ཟེར་ཏེ་ཞུ་བ་ཡིན། ཡ་ཇུ།